ସବୁକେ ମୋର୍ କୋରାପୁଟିଆ ନମସ୍କାର। ମୁଇଁ ଧନପତି ଆପଣମାନକେ ସ୍ୱାଗତ କଲିନି ଆମର ଧନପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ। ସବୁ ଲୋକ୍ ମସ୍ତ ରହିସା, ଭଲ୍ ରହିସା। ଏବେ ଦେଖତେ ରହିସା, ମୁଇଁ ପୁରା ତରବରିଆ ହେଇକରି ବାହାରଲି ଅଛି, ପୁରା ରେଡି ହେଇକରି ବାହାରଲି ଅଛି। ଆମର ଗାଁ ଉନି ଜୟପୁର, ଯୋଉଟା କି 2 ବର୍ଷ ଆଜିକେ ଭିଡ଼ିଓ ବନାଇଥିଲି, କିନ୍ତୁ ବିଭିନ୍ନ ଲାଙ୍ଗୁଏଜରେ ବନାଇଥିଲି। ଆଜି ମୁଇଁ ନିଜର ଦେଶିଆ ଭାଷାରେ ବନାଇଲି, ନିଜକେ ଗର୍ବ ଲାଗଲାନି। ଆଜି କାର୍ ପାଇଁ ମୁଇଁ ଏ ଦେଶିଆ ଭାଷା ବନାଇଲିନି, ଆର୍ ଇଛେ ବେଲେ ତାକେ ଦେଖିକରି ମୁଇଁ ଇନ୍ସପାୟାର ହେଲି। ତାର୍ ପ୍ରତ୍ୟେକଟି ବେଲେ ଯେତେକ ଭିଡ଼ିଓ ଆଛେ ସବୁ ଆମର ଦେଶିଆ ଭାଷାରେ ଏକା ଆଛେ, ଆର୍ ସେ ଆର୍ ଖେ ନାଇଁ, ସମସ୍ତେ ଜାଣିଛ। ସେ ହେଲା ଆମର ଘରେ ଘରେ ମାନେ ଅଭିଭକ୍ତଙ୍କର ସାନରୁ ବଡ଼ ସମସ୍ତଙ୍କର ସେ ପରିଚୟ। ତ ମୁଇଁ ବେଶୀ କିଛି ତାର୍ ବିଷୟରେ ନ କହିନି, ଏ ଭିଡ଼ିଓ ଲଗେ ଦେଖେଇବି। ତ ଡେରି ନ କରି ଚାଲନ୍ତୁ, ଦର୍ଶକ ବନ୍ଧୁ, ଆମେ ଭିଡ଼ିଓକେ ଆରମ୍ଭ କରୁ। ତ ବର୍ତ୍ତମାନ ଦେଖତେ ରହିସା, ମୁଇଁ ବର୍ତ୍ତମାନ ପହଞ୍ଚିଲି। ମୁଇଁ ଫୋନ୍ ମିଶା କରି ରହିଲି, ଯାଇ ଦେଖୁଛୁ ଯଦି, ଭାଗ୍ୟର କଥା, ଏଟା ହେଲା ତାଙ୍କର ଘର। ବର୍ତ୍ତମାନ ମୁଇଁ ପହଞ୍ଚିଲି, ଯାର ବିଷୟରେ କହିଥିଲି। ତ ଭିତରେ ଅଛି କି ନାଇଁ, ଆମେ ଏବେ ବର୍ତ୍ତମାନ ଗାଲୁନି ଭିତରେ। ଦେଖ, ଆମର ପାଖେ ଆଜି ଆଛେ, ଆମେ ପହଞ୍ଚିଲୁ ଆଛୁ। ହଁ, ତ ଦେଖାଇବି। ଜୁହାର ନନା। ଜୁହାର। ଭଲ ଅଛୁସ୍? ହଁ, ଭଲସେ। ଫୋନ୍ କରିଲି। ସକାଲେ କାଏ? ହଁ, ସକାଲେ ଫୋନ୍ କରିଲି। ମୁଇଁ ଗୀତ ଗାଇଥିଲି। ହଁ। ସେଟା ସେ ବେଟ୍ ବଲ୍ ଖାଇଲିନି ତାବେ। କେଡ଼େ ବୋଲାର ତେବେ ତେ ଗୀତ ଗାଉଣ କରିଥିଲେ। ଘରେ ଭଲ ଅଛ? ହଁ ନନା, ସବୁ ଭଲ ଅଛ। ଏତା ତେର ଲାଗି ଘରେ। କେଡ଼େ ବୋଲ କଥା କର ଭାଇ? ଡାକ ବେଟ୍ ବୋଲ ଆକା ସବୁ ବୋଲ ତେର ଲାଗି। ଆଚ୍ଛା। କେନ୍ତା ତମ ବାବୁ କେନ୍ତା ଅଛି? ଭଲ ଅଛି ନନା। ଭଲ ଅଛି? ହଁ, ଭଲ ଅଛି। ଆମର ବୁଢ଼ୀ ତ ସବୁବେଲେ ଏତା ତେରିସି। କେବେ ବୋଲ କଥା କର? କଥା କରାଇଦେବି ନନା। ମା ଲୋକ କଥା କର? ସବୁ କଥା କରାଇଦେବି ତେବେ। ନାରାୟଣ ମିଶା କହିଥିଲା। ହଁ। ନାନା ଘରେ ଯାଇଥିଲି। ହଁ। ଏ ମୁନିଙ୍ଗା ଗୋଟେ ମୁନ୍ନେ କରିଦେଲା ବୋଲି କହିଥିଲା। ହଁ, ସାନ ଭାଇ। ହଏ। ହଁ। ରହିସି କି ନାଇଁ କିଛି ବୋଲି ଆଇଲି ଯେ। ହଁ। ହଁ, ଆଇଲୁସ୍ ଭଲ ହେଲା। ଏ, କହନ୍ତି ଯିବ ଆଇଲୁସ୍ କି? ହଁ, ନା, ନା, ନାଇଁ, ତୋର ଲଗେ ଆଇଲି ଟିକେ ବୋଇଲେ କଳା ସଂସ୍କୃତିକେ ନେଇ କରି ଯେନ୍ତି କି ଆମେ କେନ୍ତି ବଞ୍ଚାଇ ରଖୁ, ସବୁ ଲୋକ କେନ୍ତି ମିଳିମିଶି କରି ଚେଷ୍ଟା କରୁ, ସେ ଉପରେ ଟିକେ ନନା ମାନେ ଲଗେ ଯାଇକରି ପଚାରି ବୁଝି ଆଇବି ବୋଇଲେ ଏମିତି ଟିକେ ଆଲୋଚନା କରୁ ବୋଲି ସେ ଆଇଲି। ଦେଖିଲି ଗାଇ ମୁଇଁ କାର୍ ସେଟା ବ୍ଲଗ୍ ବୋଲି ଭାବୁଥିଲି। ହଁ। ଧନପତି ପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ବ୍ଲଗ୍ କରି। ହଁ, ସେଟା ମୋର୍ ଚ୍ୟାନେଲ୍ ଆକା ନନା। ହଁ, ବହୁତ ଭଲ ଲାଗଲା। ଯେନ୍ ବେଟ୍କେ ଯିବାଟା, ଏ ଯେନ୍ ବକରା ବକରି ହେବାଟା ମନ। ହଏ, ସବୁ, ହଁ, ସବୁ ତ ମୁଇଁ ସେଟା କେନ୍ତି ଆମର କଳା ସଂସ୍କୃତି ଲୁଚି ନ ଯାଉ। ଏବେ ତ ସମ୍ବଲପୁରୀ ଲୋକ୍, ତାପରେ ସାନ୍ତାଲ, ସବୁ ନିଜର ନିଜର ଭାଷାରେ ସେ କଲେନି କି ନାଇଁ? ମୁଇଁ ମାତ୍ର ଦେଖିଲି ଗୋଟେ କୋରାପୁଟ ଭିତରେ ବୋଇଲେ ଗୋଟେ ଥର ଆକା ଏମିତି କୋରାପୁଟ ଭିତରେ ବୋଇଲେ ଦେଶିଆ ଭାଷାରେ ନିଜର କଳା ସଂସ୍କୃତି ବୋଇଲେ ଏବେ ତ ବର୍ତ୍ତମାନ ତମର ଡେମସା ବ୍ଲଗ୍ ଅଛି କି ନାଇଁ ନନା? ଡେମସା ବ୍ଲଗ୍, ତାପରେ ଯୋଉ ଏବେ ଆମର ଡେମସା ଟିଭି ତ ଆଗେ ଉନି ଅଛି, ସେଟା ଆମେ ଆଗେ ଉନି ଦେଖିଲୁନି, ଆଜିକେ ପ୍ରାୟ 3 ଲକ୍ଷ ପ୍ଲସ୍ ସବସ୍କ୍ରାଇବର ଅଛତ୍ ନାଇଁ କି? ତ ବୋଇଲେ ନିଜକେ ମିଶା ଗର୍ବ ଲାଗଲା ଯେ ନାଇଁ, ଆମର ଅବିଭକ୍ତ କୋରାପୁଟ ଜିଲ୍ଲାରେ ଆମର ଲୋକ୍ ଆଗରୁ ନେବେ ଟିକେ ଆକ୍ଟିଭ ହେଲା, ଯେନ୍ତି କି ନହେଲେ ବୋଇଲେ ଆମର ଏରିଆ ମାନକେ 3 ଲକ୍ଷ ହେବାଟା ବହୁତ କଷ୍ଟ। ମାତ୍ର 3 ଲକ୍ଷ ଦେଖୁ ବୋଇଲେ ଗୋଟେ 3 ମିଲିୟନ ସମାନ। ତ ମୁଇଁ ମିଶା ତମର ଭିଡ଼ିଓ ଆକା ଦେଖିଲି ନା, ବ୍ଲଗ୍ସ ଭିଡ଼ିଓ ମାନେ ଯେନ୍ତି କି ନିଜର ଦେଶିଆ ଭାଷାରେ କଲାସିନି। ତ ମୁଇଁ ଚେଷ୍ଟା କଲି ନାଇଁ, ମୁଇଁ ମିଶା କେନ୍ତି ନିଜର ଦେଶିଆ ଭାଷାରେ କରବି ବୋଲି ମୁଇଁ ମିଶା ଚାହିଁଲି। ତ ବେଶୀ ଖୁସି ଲାଗଲା ନନା ଭିଡ଼ିଓ ମାନେ ଦେଖି। ତାପରେ ଏବେ ମୁଇଁ ଟିକେ ଟିକେ ବନାଇଲିନି ଏନ୍ତି। ଏଇ ସେ ତୁଇ ମତେ କହୁସ୍ ନାଇଁ, ହେଲେ ମୁଇଁ ଗୋଟେ ଦିନ ଏନ୍ତି ଦେଖୁ ଦେଖୁ ୟୁଟ୍ୟୁବ୍ ଲଗେ ଦେଖିଦେଲି ୟାର। ଦେଖିଦେଲି ଯେ କିଏ ଏଟା ଗୋଟେ ନୂଆ କରି ଆସେନି ବ୍ଲଗ୍ ବୋଲି। କେବେ କରି ଆସେ ନାନା ବୋଲି କେବେ କହୁସ୍ ନାଇଁ, କହି ନାଇଁ। ହେଲେ ମୁଇଁ ଦେଖିଦେଲି ଯେ ପଛେ ଧନପତି ପୁଷ୍ପା ବୋଲି ଆଇଲା। ଆଇଲା ପଛେ ନାକି ଦେଖିଲି। ୟା, ବହୁତ ବଢ଼ିଆ କଲାନି, କେନ୍ତି ନ କହିତେ ଏନ୍ତି ଅଲଗ୍ ମିଶା ମକେ ଜାଣେ ନାଇଁ କରିଦେଲା, ନହେଲେ ତା ସେୟାର କରା, ସବସ୍କ୍ରାଇବ୍ କରା ବୋଲି କହିବାର ହେଇତାବେ ବୋଲି ମୁଇଁ ଭାବିଲି। ଏ ସବୁ ତମର ଆଗ ଦେଖି କରି ବୋଇଲେ ଗୋଟେ ତମର ଆଶୀର୍ବାଦ ବୋଇଲେ ସତେ ସତେ ଏଟା ବୋଇଲେ ତମର ଯେନ୍ ଆମର ଲାଲୁ ଆଜ୍ଞା, ଲାଲୁ ମିଶ୍ର ଆଜ୍ଞା, ଆର୍ ତୋର ଭିଡ଼ିଓ ଯେନ୍ ଡେମସା ବ୍ଲଗ୍ସ ମାନେ ଦେଖି ଦେଖି କରି ମୁଇଁ ମିଶା ଇନ୍ସପାୟାର ହେଲି ଯେ ନାଇଁ, ମୁଇଁ ମିଶା କରବି। ଯଦି ଆମର ଅଡିଏନ୍ସକେ ଯଦି ଭଲ୍ ଜିନିଷ ଦେଖାଇଲେ ଦେଖବା କି ନାଇଁ ଆମର? କାହିଁକି ନ ଦେଖବ? ଅଡିଏନ୍ସ ଆଛ, ଅଡିଏନ୍ସ ଆଛ, ଦେଖବା। ଆମେ ଭଲ୍ ଜିନିଷ ଦେଖାଇଲେ ବାଧ୍ୟରେ ଦେଖବା। ଏବେ ମୁଇଁ ଗୀତ କହିଲିନି, ତୋକେ ଏବେ ଗୀତ୍ ନ ଆସେ, ଏବେ ତୋକେ ବ୍ଲଗ୍ କରବାଟା ଜାନୁସ୍ ତୁଇ। କି ଗୋଟେ ଖେଳ କୁଦ ଆଛେ, ସବୁ ଆମର କଳା ସଂସ୍କୃତି, ଆମର ପ୍ରତିଭା ଯେନ୍ତି ଆଛେ, ସେ ଅନୁସାରେ କଲେ ନିଶ୍ଚୟ ଦେଖବାଇ। ଆମର କୋରାପୁଟ, ଅବିଭକ୍ତ କୋରାପୁଟ ଜିଲ୍ଲା ଏକାଇ ଦେଖବା ଲୋକ ନାଇଁ କି? ବାହାରର ଭିଡ଼ିଓ ଦେଖଲା ନି, ଆମର କାହିଁକି ନ ଦେଖ? ନାଇଁ ଦେଖବା। ଆମେ ଭଲ୍ କଣ୍ଟେଣ୍ଟ ଯଦି ଆମେ ପକାଇବୁ ବୋଇଲେ ଗ୍ୟାରେଣ୍ଟି ଦେଖବାଇ। ଦେଖବାଇ, ସପୋର୍ଟ ମିଶା କରବାଇ। ସେଟା ଏକା। ନାଇଁ, ବହୁତ ବଢ଼ିଆ। ଯେନେ ଗଲେ ମିଶା, ଜୁନ୍ତି ଗଲେ ମିଶା, ଖାଲି ଆମର ସବୁ ଅବିଭକ୍ତ କୋରାପୁଟ ଜିଲ୍ଲା ଲଗେ ବୋଇଲେ ଏତେ ସୁନ୍ଦର ନାଁ କାମାଇଛୁସ୍ ନନା ବୋଇଲେ ଆଜି ଯଦି ଆରେ, ତମର ସବୁ ଭଲ ପାଇବା କାଇ, ସେଟା କଥା ନାଇଁ ଯେ। ହେଲେ ନନା, ତ ବେଲେ ଆମର ଦର୍ଶକ ମାନକେ ଦୁଇ ପଦ କହ, ଦେଖତେ ରହିଛୁ, ଭିଡ଼ିଓ ରେକର୍ଡିଂ କଲିନି ତ କହି ନାଇଁ। ଆମର ଦର୍ଶକ ମାନକେ ଦୁଇ ପଦ କହ, ହଏ, ଦୁଇ ପଦ କହ, ଯେନ୍ତି କି ଆମର କଳା ସଂସ୍କୃତିକେ, ଆମର ଦେଶିଆ ଭାଷାକେ ଯେନ୍ ଲାଜ ନ ହେଇକରି କେନ୍ତି ବଞ୍ଚେଇ ରଖବାଇ, ଆର୍ ଆଗର ପିଢ଼ି ଯେନ୍ତି ଆମର ଦେଶିଆ ଭାଷାକେ ଯେନ୍ତି କି ଇମ୍ପୋର୍ଟାଣ୍ଟ ଦେବାର। ଏବେ ଯେନ୍ତି ସେ ଫରବ ଲଗା ଆସିଲା ମଣ୍ଟୁ ଚୁରିଆ, ସେ କହିଥିଲା ଆମର ସମ୍ବଲପୁରୀ ତଲେ। ସେ ଦେଖ, ଆଜି ସମ୍ବଲପୁରୀ ଲୋକ କାହିଁକି ଆକ୍ଟିଭ, ସେ ମନ ସାନଟାରୁ ବଡ଼ ନିଜର ଭାଷାକେ ନେଇ ଗର୍ବ କଲାଇନି କି ନାଇଁ? ଯେଡ଼େ ବେଲେ ଦେଖ ସମ୍ବଲପୁରୀର ଭାଷା, ସୁନ୍ଦରଗଡ଼ର ଭାଷା, ସବୁ ଜାଗାର ଭାଷା, କିନ୍ତୁ ଆମର କୋରାପୁଟର ଭାଷା କରବାକେ ଲାଜ ହଇଲାନି। ତ ଦୁଇ ପଦ ମୋର ଦର୍ଶକ ମାନକେ ମିଶା କହ, କେନ୍ତି ଲାଜ ନ, ସବୁ ଲୋକ ଆମେ କେନ୍ତି ଏବେ ତୋର ପାରା ତୁଇ ଯେନ୍ତି କଲୁ, ଆମେ ଭାଇ ଭାଇ ମିଶିକରି ଭିଡ଼ିଓ କରବୁ, ସେଟା ଆମର ଦର୍ଶକ ମାନକେ ଦୁଇ ପଦ ଟିକେ କହ। ନମସ୍କାର, ଇ ବ୍ଲଗ ଚ୍ୟାନେଲ ଦେଖତେ ରହିବା ଭାଇ ବହିନୀ ମନ, ଦାଦା ବଡୁ ମନ, ଆମର ଧନପତି ଭାଇ, ଆମର ଦେଶିଆ କଳା ପରମ୍ପରାକେ ନେଇକି କେନ୍ତି ଆଗକେ ଯାଇସି ବୋଲି ସେ ବେଶୀ ଚେଷ୍ଟା କଲାନି। ସେଟା ପାଇଁ ଆମେ ସବୁ ଲୋକ ଧନପତି ନାନାକେ ଆମେ ସପୋର୍ଟ କରୁ। ତାର ଚ୍ୟାନେଲ ରହିଲାନି ଧନପତି ପୁଷ୍ପା ୟୁଟ୍ୟୁବ ବ୍ଲଗ ଚ୍ୟାନେଲ। ଯାଇକରି ତମେ ସର୍ଚ୍ଚ କରି ଦେଖିପାରସା। ବଢ଼ିଆ ବଢ଼ିଆ ଆମର ଦେଶିଆ ଭାଷାକେ ନେଇକରି ନେଇକି ଅପଲୋଡ ମନ କଲାଇନି। ତମେ ପାସରା ନାଇଁ, ଗ୍ୟାରେଣ୍ଟି ଯାଇକରି ଦେଖସା ଯେ ଧନପତି ପୁଷ୍ପା ୟୁଟ୍ୟୁବ ବ୍ଲଗ ଚ୍ୟାନେଲ। ମନେ ରହିଲା କାଇଟା? ଧନପତି ପୁଷ୍ପା ବ୍ଲଗ ଚ୍ୟାନେଲ। ଧନପତି ନାନାଟା ଏଟା। ଧନ୍ୟବାଦ ନାନା। ଦୁଇ ପଦ କହିଦେସ୍ କେନ୍ତି କେଟା ଆମର କଳା ସଂସ୍କୃତିକେ ବଜାୟ ରଖବୁ, କେନ୍ତି ଲାଜ ନ, ନିଜର ଭାଷାରେ ବନାଇବୁ ଭିଡ଼ିଓ ମନ। ଆମର କଳା ସଂସ୍କୃତି ଯଦି ରହିସି ବୋଇଲେ ନିକି, ଯଦି ବଜାଇକି ରଖବାର ଅଛି ବୋଇଲେ, ଆମେ ଦେଶିଆ ଭାଷା ଏକା ପାଇବାର ଅଛି। ଆମେ ଆମର ଯେନ୍ତି ପୂର୍ବପୁରୁଷ ମାନେ ଯେନ୍ତି ଆଗେ ମାନେ ଯେନ୍ତି କରି ଆଇଲେନି, ଏବେ ଚୈତ ପରବ ହଉ କି ପୁଷ ପରବ ହଉ କି ବାନ୍ଧାପନ ପରବ, ଦିଆଲି ପରବ, ଦଶହରା ପରବ, ଧାନ ନୂଆ, ଦଶହରା ମାସେ ଧାନ ନୂଆ କିଆ? ସେଟା ସମ୍ବଲପୁରୀ ବାଟେ ସେଟା ନୂଆଖାଇ, ସେଟା କାଏ ମାସ ହେଲାନି ସେଟା ମୁଇଁ ପାସରି ଗଲି। ମାତ୍ର ଆମର ଦଶହରା ମାସେ ଏକା ଆମର ନୂଆଖାଇ। ହେଲେ ଏନ୍ତି ଯଦି ପର୍ବପର୍ବାଣୀ କରିନିକି ଯଦି ଆମେ ବଜାୟ ରଖୁ ବୋଇଲେ ଆମର ଦେଶିଆ ଭାଷାଟା, ଆମର ଦେଶିଆ କଳା ସଂସ୍କୃତି ମିଶା ରହିସି। ଆଗେ ନିକି ଆମର ଗାଁ ମନକେ ମଇରା ବାଜା ବାଜାଇ ଦେଲେ ନିକି ଏନ୍ତି କାଇ ମାସ, ପୁଷ ମାସ ନାଇଁ, ଦଶହରା ମାସ, ଦଶହରା ମାସ ଷ୍ଟାର୍ଟ ହେଇଗଲେ ନିକି, ଦଶହରା ମାସ ଷ୍ଟାର୍ଟ ହେଇଗଲେ ପାନି ଛାଡ଼ିସି, ଛାଡ଼ଲେ ନିକି ସଞ୍ଜୁଆ ଓଲି ଦିନକେ ମଇରା ବାଜା ବାଜାଇ ଭାଇ। ବାଜାଇଲେ ନିକି ଗାଁର ସବୁ ଲୋକ ରୁଣ୍ଡବାର, ଆମର ଗାଁର କଥା କହିଲି ନି। ରୁଣ୍ଡବାର, ରୁଣ୍ଡି କରି ନିକି ଗୀତ ମନ ମିଶା, ଓ କେତେ ସୁନ୍ଦର ଗୀତ ମନ। ଆଗେ କିନ୍ଦ୍ରି ଗୀତ ମନ ମାରତେ। ସେ ଗୀତ ତ ଶୁନି କରି ଆମେ ଗୀତ କହିବାର ଶିଖଲୁ ଆର୍ କାଇଟା। ସେନ୍ତି ଗୀତ ମନ ନିକି କହିତେ ରହିବାର ବୋଲେ ହାତ ଗୋଡ଼ର ନିକି ଇଏ କାଟ ସେଟା ଚେଣ୍ଡି ମନ ନିକି ଠିଆ ହେଇଛି ସେନ୍ତି ଗୀତ ମନ। ସେନ୍ତି ଗୀତ ମନ ଆଗର। ହଁ, କହିତେ ଆନି ଦାଦି ଡହରା ଯେତକି ଭାଇ ମନ। ବାଜା ବାଇ ଦେଲେ ନାଟ କରବାର ଦିନକେ ଆମର ଗାଁ ବାଲେ। ଆଜ୍ଞା, ନାଇଁ। ହଁ, ସଦରଟା ବଡ଼େଟା ରହିଲା, ଏବେ ସିନା ସଦର ମନ ଏନ୍ତି ଘର ମନ ବାନ୍ଧି ଦେଇକରି ସାନ ସାନ ହେଇଗଲାନି। ନହେଲେ ସଦର ମିଶା କହିବାକେ ନାଇଁ। କେତେ ସୁନ୍ଦର। କାଟ ସେଟା କବାଡ଼ି ଖେଲବାର ପିଲାମନ। ପିଲାମନ କବାଡ଼ି ଖେଲବାର, ଏନ୍ତି ଖେଲବାର ଲୋକ, ଢେମସା ଖେଲବାର, ଗୀତ ମାରବାର, ଏନ୍ତି। କାଇ ଗୀତର ନି ମନେ ପଡ଼ଲା ସେତିକି। ଏନ୍ତି ଆମର ନାନୀ ମନ ଗୀତ କହିବାଟା ମନେ ଅଛି ମତେ। କାଇ ସେଟା?